ሓይሳም ወሓይሳት መታብለት ሰላም ዲብ ቀድም እግል ለሰዓት ለዱሉይ ለህለ አኽባር ቀድም እግልኩም። ከትሰልፍ ለዐባይ ርእስ ለአኽባር። እት ባጽዕ ተዕሊም ለልሀድግ እጅትማዕ ገብአ። እት ሙዲርያት ሐመልማሎ ወሐጋት ሕርያን ትሰርገለ። ከደማት ማይ መዲነት ከረን ርህየት ከልቃ። ሱዳን ወቱርክያ መዓወነት ፈረመያ። እት ሊብያ እት ረአስ መአሰሳት ፔትሮል ህጁም ገብአ። እት ፊሊፒንስ አምዋጅ መደረት ሰበበ። እት ሙዲርየት ባጽዕ እዳረት ደዋይሕ እምኩሉ ወሕጥምሎ መሻረከት እት ዐግሎ ተዕሊም እግል ወቀሎት ለሀደፉ እጅትማዕ እት ዮም 26 ዲሰምበር ገብአ። ለስካን ወለትከሰሶም ጀሃት ለሻረከው እቱ እጅትማዕ እት ክልኢቱ እዳራት ደዋይሕ ለልትረከቦ ተዕሊም ለሐልፈ ዮም ሐድ 500 ስካን ለከስስ ክምሰል ዐለ ወኪል ኤሪና ሐበረ። እተ ልቃእ ሰበብ ኢድርሰት ወአትካራም ሐዋን ፍገሪት ደረሰ፣ አብደዮት ቆየት ወተረት ዋልዴን እት ዐቦት ተዕሊም ተሀደገ እቱ። መስኡል ፈርዕ ውዛረት ተዕሊም እት አቅሊም ቅብለት በሐር ቀያሕ መምህር ረሺድ መሐመድ ዑስማን እተ አስመዐ ከሊመት፣ ሙደርሲን ወዋልዴን ነዋቅስ እግል አትመሞት ሕበር ሐቆ ሸቀው ወፈዳብያም ሐቆመ አትናየተው፣ እዳረት ተዕሊም ምን ሰኔ ወደረሰ መታብዐት ዋጅበት ምን ገብእ እሎም፣ መታክል ሐል እግል ልርከብ ክምሰል ቀድር ወደሐ። ተዕቢኣት እብ ሰበት መአሰሳት ተዕሊም እግል ልደቀብ ወዕላቀት ምስል ሸዐብ እግል ትዕቤ ለትላከ ሰክረተር ጀብሀት ሸዕብየት እተ አቅሊም አሰይድ ሀይለ ተወልደብርሃን፣ መሻረከት አጀኒት እት ተዕሊም ንየት ዋልዴን ሌጠ እንዴ ኢገብእ ለከሰሶም ጀሃትመ ዋጅቦም እግል ለአትሞ አትፋቀዳ። ሙዲር መዲነት ባጽዕ አሰይድ ኪዳነ ወልደስላሴ እብ እንክሩ፣ ዋልዴን አጀኒቶም እት ዋጅብ ዕምሮም እግል ለአድርሶ መስኡልየት ክምሰል ቦም እንዴ አሸረ፣ ወራታት ተዕሊም ለታብዕ ለጅነት ምን ሸዐብ እግል ትትአሰስ፣ መሻክል እቅትሳድ ወእጅትማዒ ለቦም ደረሰ እንዴ ትሌለው፣ ሰዳይት እግል ትግባእ እሎም፣ ዋልዴንመ ኖሶም ቆየት እግል ለአብዱ እንዴ ትፋነ፣ እዳረት መዲነት ባጽዕ ምና ለልትጠለብ እግል ተአትምም ክምክምት ክምሰል ተአከደ። ሙሽተርከት እብ እንክሮም፣ ሰበብ አትካራም ደረሰ እብ ዋጅብ እግል ልድረስ፣ ደረሰ እዳረት ደዋይሕ ሕጡምሎ ወእምኩሉ ለልትሰደው እባ ገበይ እግል ትትአቴ፣ ምን ተዕሊም ራይማም ለህለው ደረሰ እግል ልድረሶ አርድየት እግል ትጥፈሕ እሎም ለልብል አራእ ቀደመው። እት ሙዲርያት ሐመልማሎ ወሐጋት እተ ለገብአ ሕርያን መስኡሊን እዳራት ደዋይሕ ወመመቅረሐት ሽቁል መሻረከት ሸዐብ ታመት ክምሰል ዐለት ሙዲሪን ለሙዲርያት እግል ኤሪና አትአመረው። ሙዲር ሙዲርየት ሐመልማሎ አሰይድ ያዕቆብ እድሪስ፣ ሸዐብ አስክ መራክዝ ተስዊት ለወድዩ ትንከር ወመደት ሕርያን ለአርአዩ ዶር እሻረት ፈዛዐቱ ክምሰል ተ ወደሐ። ሐዳይስ መስኡሊን ወመመቅረሐት ሽቁል ለእብ እንክሮም ሸዐብ ለአርፈዐዮም ተ መስኡልየት እብ ካድም እግል ልፍደዉ ክምሰል ሸቁ አከደው። አሰይድ ያዕቆብ እንደ አትላ፣ ለቀደም እለ ሸዐብ ከድሞ ለዐለው እንደ ሐመደ፣ እግል እሎም ሐዳይስ ህዬኒ መጦሮም እግል ልብጠሮ አትፋቀዳ። እሊ ክእነ እንደ ሀላ፣ እት ሙዲርየት ሐጋት ለትሐረው ሐዳይስ መስኡሊን ወመመቅረሐት ሽቁል ሸዐቦም እግል ልክደሞ ክምኩማም ክምሰል ህለው አከደው። ህቶም እለ ለሸርሐው፣ እብ መናሰበት ካቲመ ሕርያን 10 እዳረት ደዋይሕ ለሙዲርየት ምስል ሸዐብ እተ ለወደው ልቃእ ቱ። ሙዲረት ሙዲርየት ሐጋት አሰይደ አምነ ሓጅ ዑስማን እተ አስመዐተ ከሊመት፣ እት ሰነት 2018 እተ ሙዲርየት እት መዓል እግል ልውዓል ዲበ ኢቱን ለሀላ በራምጃት ዐማር ተረት መዕያ ምህም ሰበት ተ፣ መስኡሊን እዳራት ደዋይሕ መሰል ሰኔት እንደ ገብአው ሸዐብ እግል ልነዝሞ ወእግል ለአትፋዝዖ ክምሰል ወጅብ አከደት። መመቅርሓይ ሽቁል እዳረት ሙዲርየት ሐጋት አሰይድ ተክለሃይማኖት ሙሳኤል እብ እንክሩ፣ ቀደም እላ እት ሸዐብ ለገብአ አትፋዝዖት እት ዐውተ ለሕርያን ዶር ዐቢ ክምሰል ወደ ሸርሐ። ስካን መዲነት ከረን ለረክበው ከደማት ለልሰተ ማይ እት አምዕላይ መናበረቶም ረህየት ክምሰል ከልቀ እሎም፣ ቀደም እላ ለዐለት እሎም መሻክል እንደ አሸረው ሸርሐው። ህቶም እግል ኤሪና ተሀበወ ሐብሬ፣ ሕኩመት መሻክሎም እንደ ፈሀመት፣ እበ በኔቱ እሎም ዐነድር ወደማነት ለቡ ዔማት ማይ ንዙም ከደማት ረክቦ ክምሰል ህለው እንደ ሐበረው፣ ምን ሰዓይ አሰር ቦጣት ክምሰል ትባልሐው አፍሀመው። ናይ ዶሉ መስኡል ከደማት ለልሰተ ማይ መዲነት ከረን አሰይድ አብርሃ ግርማጼን እተ ሀበየ ሐብሬ፣ ለልትወዘዕ ሀለ ማይ ምን ሰለስ ንቃጥ በህለት ጸባብ፣ ምግባይ ዐንሰበ ወጀበል ግሩድ እብ ጣቀት ጸሓይ እት ቀጼታይ ወሽፍሽፊት አስክ ህለ ዐባዩ ባስካት ክምሰል ተሓበራ፣ እብ ግራቪቲ አስክ ሸዐብ ክምሰል ባጽሐ ወደሐ። ለተውዜዕ እብ ክልኤ ገበይ ክምሰል ገብእ እንደ አሸረ ህዬ፣ 70 ምን ምእት እበ ለትመደደ ከጥ፣ 30 ምን ምእት ህዬ እብ ቦጣት ክምሰልቱ እንደ ሐበረ፣ ሐል አሳሲ እግል ልትረከብ ልትከደም ክምሰል ሀላ ተአመረ። እትለ ሰነት እት ባካት ሽፍሽፊት እንደ አፍላ፣ በተርየት፣ ብሎኮ፣ ባካት መድረሰት ዖና ወገዘባንዳ ለዐላይ ዝያድ 1230 ሐዲስ ከጥ ክምሰል ትመደደ ለሐበረ ሻብ አብርሃ፣ እት ረአስ ለዐለው 5210 ዘባይን 275 መዋጥኒን እብ አሳስ ለአቅረበው ጠለብ ሐዲስ ዐዳዳት ክምሰል ትወዘዐ እሎም ወደሐ። ለመአሰሰት ምን ጸባብ አስክ ፎርቶ እግል 11 ኪሎ ሜትር ለልትመደድ ከጥ እንደ አዳሌት፣ ሐዲስ መሽሮዕ ትሰርግል ክምሰል ህሌት እንደ ወደሐ፣ 90 ምን ምእት ምን ብንየት ተሕትየት ክምሰል ተመ አከደ። እግደ ሀደፍ ለሽቁል ከጥ ማይ ለኢበጽሑ ድዋራት እግል ልርከብ ክምሰልቱ እንደ አሸረ፣ ቀደም እለ ምዱድ ለዐለ ክጡጥ እግል ልዕቤመ ለመአሰሰት እት ሰነት 2018 ክምሰል ከድም እሉ አመርደ። እት ሙዴርየት ፎርቶ አምር ደረሳት ቃኑን ለወቅል መሓደራት ተሀየበ። ቃይድ መርከዝ ፖሊስ ፎሮ ካፕቴን በራቂ ተክለማርያም እት መዳርስ እብትዳእየት ምግባይት ወካልኣይት ደረጀት እተ ለሀበዩ ሸረሕ፣ እብ ሰበብ አስባብ ወመደረት ጀራይም ወዝልም ክምሰልሁመ ሐሸሞት ቃኑን ትራፊክ እት መንገፎ ለቡ ዶር እበ ከስስ ተውዴሕ ፋይሕ ሐቆ ለሀባ ደረሰ አምሮም እግል ልወቅሎ፣ ምስል ፖሊስ ለወደዋ መዓወነት እግል ለአተላሉ ወእግል ተዕሊም አውለውየት እግል ለሀቦ አትፋቀደ። እምበል እሊ፣ ካፕቴን በራቂ ምስል ሙደርሲን ናይለ መዳርስ እተ ለወደዩ ልቃእ፣ ሙደርስ ሜርሓይ ሰበቱ ምን ኬንላ እት ፈስል ለለሀይቦ አምር ደረሰ እብ ፍዕል እግል ለአድርስ ትፋና። እት መርከዝ ፖሊስ ፎሮ መስኡል ዳፍዖት ጀራይም ሰርገንቲ መንግስተአብ ዘርእዝጊ እብ እንክሩ፣ እት ሰነት 2017 እተ ሙዴርየት ለጀረ ጀራይም ወዝልም ለከስስ ተቃሪር ሐቆ ለቀደመ ደረሰ እግል መሳልሖም ወሙጅተመዖም ሰኔት እግል ልታለው ገማ። ሓይሳም ወሓይሳት መተቅብለትና ወላ መትዓደይት አኽባር ኻርጅ። መርሐባ ብኩም። ሕኩመት ትርክ እት ቅብለታይ ምፍጋር ጸሓይ ሱዳን ግንራሪብ በሐር ቀያሕ ለትትረከብ መደት እስትዕማር ትርክ ለትበኔት ሚነት ሰዋክን እግል አትሐደሶት ምስል ሕኩመት ሱዳን እትፋቃት ወዴት። ሕኩመት ሱዳን እት ዮም 26 ዲሰምበር እተ ለአፍገረቱ ሸርሕ፣ ክልኤ ለድወል እግል እትፋቅየት ረኢስ ትርክ ረጀብ ጠይብ ኤርዶጋን እት ዮም 25 ዲሰምበር እተ ሚነት ሐቆ ለወደያ ዝያረት ክምሰል ፈረመ አትአመረት። ወዚር ኻርጅየት ሱዳን እብራሂም ቀንዱር እተ ለሀበዩ ሐብሬ፣ ክልኤ ለድወል እብ ተውሳክ ዕላቀት ዐስከርየት ወእቅትሳድ እግል አደቀቦት፣ መዐሸጊ ናይ ዐስከርየት ወትጃረት መራክብ እግል ብንየትመ ክምሰል አተፈቀያ ሸርሐ። ዐዱ ምስል ድወል አፍሪቅያ ለበ ዕላቀት እቅትሳድ ወዲፕሎማስየት እግል ተአተርድ ዲብ ለትፈናተ ድወል አፍሪቅያ ናይ ሰለስ ምዕል ዝያረት ለወዳ ረኢስ ኤርዶጋን እብ እንክሩ፣ ሚነት ሰዋክን አካን ሲያሐት ወትጃረት እግል ትግባእ ምስል ረኢስ ዑመር አልበሺር ክምሰል አተፈቀ ወደሐ። ረኢስ ኤርዶጋን እንደ አትላ፣ ለሚነት ታሪካይ አሳር እንደ ኢተአበዴ ክምሰል ትትሐደስ አትአመራ። እብ አሳስ ለተቅሪር፣ መክተብ ሸራከት ትጃረት መዓደይ ናይ ትርክ፣ እት ፍንገ ትርክ ወሱዳን ለህሌት ዕላቀት ትጃረት እት 10 ቢልዮን ዶላር እግል ወቀሎት እብ ጀህት ክልኤ ለድወል ምስዳራት ልትነሰእ ሀላ። እት ሊብያ፣ ህውየቶም ለኢተአመረት ስሉሓም ማሌ 26 ዲሰምበር እት ረአስ ዐነድር ፔትሮል እበ ለወደው ህጁም፣ ቅያስ ፈርያት ፔትሮል ለዐድ እብ 100,000 በርሚል እት አምዕል ክምሰል ነቅሰ እሙር ሀላ። እብ አሳስ ለተቅሪር አምን ለሙሰልሒን፣ እግለ ዐነድር አልቃም እቡ ክምሰል ደመረው፣ እብ ሰበቡ ህዬኒ ደማር ዐቢ ክምሰል ጀረ ወዐውል ፔትሮል እት ዐዳገ ክምሰል ወሰከ ትሸርሐ። ሰብ ሰልጠት ሊብያ ለሙጅርሚን እግል ልጽበጦ መርመራ ወዱ ክምሰል ህለው እብ ተውሳክ አከደው። እብ ርዝቅ ፔትሮል ለትትአመር ሊብያ፣ አምዕልካ ኦሮት ሚልዮን በርሚል ፔትሮል እት ዕዳጋ ክምሰል ትከርእ ተቃሪር ለአሽሮ። እተ ሐልፈ አምዒላት እት ፊሊፒንስ እበ ለሳደፈ ሰረፋሪፍ ለተሓበረ እቱ አምዋጅ ቴምቢን ወህቱ ለሰበበዩ ብቆት ወሓይዝ ወሀረአት አርድ እት አዳም ወሙምተለካት ደማር ክምሰል ጀረ ተአመረ። እተ እቡ አምዋጅ ክርዱን ለጸንሐ ቀወሺ ወጀዛይር 30 ነፈር ክምሰል ሞተው ወ60 ብዕዳም ምክራዮም ቅዊት ክምሰል ህሌት ሰብ መዝ መንገፎ ደሐን ፊሊፒንስ አትአመረው። ወራታት መንገፎ አርወሐት ልተላለ ክምሰል ሀላ እንደ አሸረው ህዬኒ፣ ሐድ 120 አብያት ክምሰል ደመረ ወቀወሺ ብዙሕ እት ድበን ክምሰል ትበደለ አፍሀመው። እበ እትሊ እዋን እሊ አስክ ግብለት ቬትናም ለአተጀህ ለሀለ አምዋጅ ቴምቤን፣ እት ፊሊፒንስ ሌጣ 230 ነፈር ክምሰል ሞተው ወዐስሮታት አላፍ እምበል መጽሀይ ክምሰል ተርፈው እት ልትሸረሕ ጻንሕ ቱ። እት ፊሊፒንስ ሰነት ከዝያድ 20 ሕድ ለሸብህ ብቆት ክምሰል ሳድፍ፣ እብ ሰበብ ህዬ አዳም ወሙምተለካት ደማር ብዙሕ ክምሰል ጀረ ልትሐበር። ከግድም ሐይሳም ወሐይሳት መጣበለትና እግለ ሰዓት እለ ዱሪ ለዐለ አኽባር ዲብላ ትማም ህሌና። ደሐን አምሱ። ሓበሬታ ንተኸታተልቲ ፈነወ ኣገልግሎት ቴሌቪዥን ኤርትራ ብኢንተርነት። ሚኒስትሪ ዜና መደባት ኣገልግሎት ቴሌቪዥን ኤርትራን ንድምፂ ሓፋሽ ኤርትራን ብኢንተርነት ማለት ላይቭ ስትሪም ንምዝርጋሕን ንምክፍፋልን ምስ ደንደን LLC ዝተባህለ ኣብ ኣሜሪካ ዝመደበሩ ትካል ውዕል ከቲሙ ኣሎ። ብመሰረት እዚ ውዕል እዚ ድማ ደንደን LLC ካብ 8 ሕዳር 2017 ጀሚሩ ምሉእን በይናውን ሕጋዊ መሰልን ሓላፍነትን ምዝርጋሕን ምክፍፋልን መደባት ፈነወ ኣገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ወሲዱ ኣሎ። በዚ ምኽንያት ሚኒስትሪ ዜና ኣቐዲሙ ብገለ ወገናት ብጽቡቕ ድሌት ዝነበረ ሃጓፍ ንምምላእ ክግበር ዝጸንሐ ዳግመ ፈነወ መደባት ኣገልግሎት ቴሌቪዥን ኤርትራ ብኢንተርነት እናመስገነ፣ ካብዚ ዕለት እዚ ንደሓር ግን በዚ ሕጋዊ ውዕል እዚ ቅዩዳት ምዃኖም የፍልጥ። ሚኒስትሪ ዜና። ሓድሽ መስመር ፈነወ ኣገልግሎት ቴሌቪዥን ኤርትራ፣ ድምፂ ሓፋሽ ኤርትራ፣ ሬድዮ ዛራን ሬድዮ ኑማን ኣብ ኣራብሳት ጀሚሩ ኣሎ። እዞም ዝስዕቡ ተኸታተልቲ ነዚ ተጠቒሱ ዘሎ ኣሃዛት ብምእታው ንፈነወ ኣራብሳት ኣብ Ku ባንድን C ባንድን ክከታተሉ ከም ዝኽእሉ ንሕብር። ኣብ ኤውሮጳ፣ ማእከላይ ምብራቕ፣ ሰሜንን ቀርንን ኣፍሪቃ በዚ ዝስዕብ መስመር፣ ኣራብሳት ባድር 4፣ Ku ባንድ 26 ዲግሪ ኢስት፣ ፍሪኮንሲ 11938 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ኣብ ኣህጉር ኣፍሪቃ ብምሉኡ በዚ ዝስዕብ መስመር፣ ኣራብሳት 5 C፣ C ባንድ 20 ዲግሪ ኢስት፣ ፍሪኮንሲ 3884 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ሚኒስትሪ ዜና።